ܚܬܡ ܠܗ ܝܘܡܐ ܕ2 ܒܫܒܐ ܓܘ ܒܝܬ ܕܪܫܐ ܦܪܢܣܝܐ ܓܘ ܥܝܪܩ ܥܕܥܐܕܐ ܕܦܝܠܡܐ ܝܘܪܘܦܢܝܐ، ܘܐܗܐ ܓܘ ܚܘܦܛ̈ܐ ܡܪܕܘܬܢܝ̈ܐ ܕܒܩܝܡܐ ܝܠܗ ܒܝܗܝ ܡܪܕܘܬܐ ܝܘܪܘܦܢܝܬܐ ܓܘ ܥܝܪܩ ܘܐܬܪ̈ܘܬܐ ܗܕܡ̈ܐ. ܘܟܕ ܚܙܐ ܠܗ ܐܗܐ ܥܕܥܐܕܐ ܗܕܝܪ̈ܐ ܪܒܐ ܡܢ ܡܚܒܢ̈ܐ ܕܦܝܠܡܐ ܘܣܝܢܡܐ. Alors, ce soir, nous sommes très heureux d'accueillir le festival. ܐܚܢܢ ܪܒܐ ܝܘܚ ܚܕܝܐ ܠܡܣܩܒܘܠܐ ܟܢܫܐ ܩܐ ܓܠܚܐ ܕܥܕܥܐܕܐ ܕܦܝܠܡܐ ܝܘܪܘܦܝܐ ܘܚܘܬܡܐ ܗܪ ܠܐܟܐ ܓܘ ܒܝܬ ܕܪܫܐ ܦܪܢܣܝܐ. ܟܕ ܓܠܚ ܠܢ ܘܡܘܚܙܐ ܠܢ ܬܠܬܐ ܦܝܠܡ̈ܐ، ܚܕ ܐܠܡܢܝܐ ܘܚܕ ܐܝܛܠܝܐ ܘܚܕ ܦܪܢܣܝܐ. ܘܒܐܗܐ ܩܕܡܬܐ ܡܣܘܩܒܠ ܠܢ ܬܠܬܐ ܡܕܪ̈ܫܝܬܐ. ܟܕ ܐܢܐ ܚܘܦܛ̈ܐ ܡܪܕܘܬܢܝ̈ܐ ܝܠܗ ܐܝܟ ܓܫܪܐ ܒܝܢ ܡܪܕܘܬܐ ܥܝܪܩܝܬܐ ܘܦܪܢܣܝܬܐ ܠܡܚܠܘܦܐ ܡܬܚܡܢܝܬ̈ܐ ܘܡܪܕܘܬܐ. تتنوع. ܪܒܐ ܚܘܦܛ̈ܐ ܟܐ ܥܒܕ ܒܝܬ ܕܪܫܐ ܦܪܢܣܝܐ ܐܝܟ ܠܘܡܕ̈ܐ ܡܪܕܘܬܢܝ̈ܐ ܘܒܬܝ ܓܠܚܐ ܘܙܘܝܚ̈ܐ. ܘܒܐܢܐ ܚܘܦܛ̈ܐ ܡܨܝܐ ܝܠܗ ܥܝܪܩܝ̈ܐ ܕܬܦܩܝ ܒܡܪܕܘܬܐ ܐܚܪܢܐ ܘܥܒܕܝ ܕܘܪܫܐ ܒܘܬ ܡܪܕܘܬܐ ܘܣܦܪܘܬܐ. ܘܡܨܚ ܐܡܪܚ ܐܢܐ ܝܠܗ ܥܒܕܘܬܐ ܘܢܝܫܐ ܕܒܝܬ ܕܪܫܐ ܦܪܢܣܝܐ. صراحة هو المعهد الفرنسي يعتبر نافذة. ܒܝܬ ܕܪܫܐ ܦܪܢܣܝܐ ܝܠܗ ܐܝܟ ܚܕܐ ܟܘܬܐ ܝܠܝܕܝܐ ܒܘܬ ܡܪܕܘܬܐ ܦܪܢܟܘܦܘܢܝܬܐ ܓܘܢܐܝܬ. ܘܗܪ ܒܗܝ ܥܕܢܐ ܝܠܗ ܐܝܟ ܒܝܡܐ ܩܐ ܕܘܠܝܬ̈ܐ ܕܓܘ ܚܘܝܕܐ ܝܘܪܘܦܝܐ ܕܡܩܪܒܝ ܚܘܦܛ̈ܐ ܡܫܚܠܦ̈ܐ، ܐܝܟ ܣܝܢܡܐ ܘܐܡܢܐ ܘܠܫܢܐ. ܘܣܢܝܩܬܐ ܝܠܗ ܠܡܕܟܘܪܐ ܕܒܝܬ ܕܪܫܐ ܡܩܪܒ ܕܘܪ̈ܝܬܐ ܕܡܕܪܘܫܐ، ܘܐܦ ܐܝܬ ܠܗ ܒܝܬ ܐܪ̈ܟܐ ܕܝܗܒܠ ܡܒܘܥ̈ܐ ܥܬܝܪ̈ܐ. احتياج هذا المعهد الفرنسي هو ضروري للطالب. ܒܝܬ ܕܪܫܐ ܦܪܢܣܝܐ ܐܢܢܩܝܐ ܝܠܗ ܩܐ ܝܠܘܦܐ ܩܕ ܡܩܘܐ ܡܪܕܘܬܐ ܘܡܩܘܐ ܠܪܬܡܐ ܒܐܘܪܚܐ ܕܦܝܠܡܐ، ܘܐܗܐ ܫܒܘܩ ܡܢ ܝܠܦܬܐ ܕܣܘܟܠ̈ܐ ܚܕܬ̈ܐ، ܟܕ ܐܢܐ ܦܝܠܡܐ ܕܝܘܚ ܡܚܙܘܝܐ ܪܒܐ ܝܠܗܝ ܒܣܝܡ̈ܐ. ܦܝܫ ܠܗܝ ܦܪܝܣܐ ܓܘ ܕܐܗܐ ܥܕܥܐܕܐ ܚܕܟܡܐ ܦܝܠܡܐ ܝܘܪܘܦܢܝ̈ܐ ܝܪ̈ܝܟܐ، ܚܕ ܡܢܝܗܝ ܝܗܘܐ ܦܝܠܡܐ ܐܠܡܢܝܐ ܘܐܚܪܢܐ ܐܝܛܠܝܐ ܘܐܚܪܢܐ ܦܪܢܣܝܐ. ܡܓܫܡܢܝ ܠܚܕܟܡܐ ܡܪܕܘܬܐ ܝܘܪܘܦܢܝ̈ܐ ܘܗܘܝ ܚܕ ܓܫܪܐ ܒܝܠ ܡܪܕܘܬܐ ܝܘܪܘܦܢܝܬܐ ܘܡܪܕܘܬܐ ܥܝܪܩܝܬܐ. ܘܗܘܐ ܠܗ ܚܕ ܦܥܘܠܘܬܐ ܕܗܕܝܪ̈ܐ ܥܡ ܕܐܢܝ ܦܝܠܡܐ ܘܡܠܘܐܐ ܘܐܓܪ̈ܝܬܐ ܕܝܗܘܐ ܓܘܝܗܝ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.